ବାପା, ମୁଇଁ ଆଜିକାଲି କଲା ହେଇଯାଉଛେଁ, କେନ୍ତା କଲେ ଛାଡ଼ବା? ଦେଖୁଛ କନି କେନ୍ତା କଲା ପଡ଼ି ଯାଇଛେଁ। କିଛି ନି ହୁଏ ରେ, ଆପଣଙ୍କ ତ୍ୱଚାକୁ ଦିଏ ମନଲୋଭା ମହକ ଏବଂ ସୌନ୍ଦର୍ଯ୍ୟ ଶୋଭା। ଆପଣ ଫେୟାର ଆଣ୍ଡ ଲଭଲି ଗୁଟେ ଘିନି ଆନବୁ ରେ, ହେଟା ମାଖିଦେବୁ, 2 ଦିନେ 7 ଦିନେ ପୁରା ଗୁରିଆ ହେଇଯିବୁ ରେ, ତୁଇ ବି ନାଇଁ ଦେଖାସି କେଁ, ହେନ୍ତା ହେଇଯିବା। ଭଗବାନ, ମୁଇଁ ଇ ପାଉଡର ପୁଡର ନାଇଁ ମାଖେ। ୟେସ୍। କାଲି ଦିନେ ମାଖି ଦେଲାକେ ଏନ୍ତା ଇ କାଣା ବୋଲସନ୍, ଇଟା ବ୍ରଣ ଏନ୍ତା ହେଇଗଲା କି ନି? ହଁ, ହଁ। ଯେଟା କାଣା କଲେ ଛାଡ଼ବା? ଗୁଟେ ଜିନିଷ୍ କରବୁ ରେ, ଦାମର ଦୁକାନକେ ଯିବୁ, ଆରୁ ସେ ବ୍ରଣ କ୍ଲିନର ଗୁଟେ ଘିନି ଆନବୁ ରେ, ପୁରା ଲଗେଇଦେବୁ ପୁରା। ଇଥର କବାଟ ମାନକେ ବି ଲେଖା ଯାଉଛେ, ଘର ମାନକେ ବୋର୍ଡ ବନେ, ବ୍ରଣ କ୍ଲିୟର ମାତ୍ର 5-10 ମିନିଟ୍ ଘଣ୍ଟାରେ ବୋଲଛେ ରେ। ଭଗବାନ, ଆମ ଘରେ ପିଲା ଗୁଟେ ଅଛେ, ତାକେ ପେଟ୍ କେନ୍ତା ଦବୁଛେ, କାଣା କଲେ ଭଲ୍ ହେବା? କିଛି ନି ହଏ ରେ ହେଟା, ତାକେ ଇନୋ ଗୁଟେ ପିଏଇ ଦେବୁ, 2 ଦିନ ଭିତରେ ଭଲ୍ ହେଇଯିବା। ଇନୋ 6 ସେକେଣ୍ଡ କାମ କରିବ, ମାତ୍ର 6 ସେକେଣ୍ଡରେ ବୋଲସି ରେ, ହେଟା ଗୁଟେ ପିଏଇ ଦେବୁ, କିଛି ନି ହଏ। ହେଟା ପିଇଲେ ଛାଡ଼ବା? ଛାଡ଼ବା ରେ, ହେଟା କିଛି ନି ହଏ, ଅଶ୍ବିନ ଦୁକାନରେ ମିଲସି ରେ।